गुरुर्विष्णु गुरुर्देवो महेश्वरः गुरुसाक्षात् परब्रह्म तस्मै श्रीगुरवे नमः। यजमानस्याः तैलदीपप्रतिष्ठापना किं धर्म करिष्यम्। ॐ श्री घोरतः घोर अघोरेभ्यो सर्वेभ्यो सर्वसर्वेभ्यो सर्वमृत्युविदा जगपितरो वन्दे पार्वती परमेश्वरो पूर्णानुग्रहप्रसासिद्धिद्वारमानस्यहं दीपावली। गुरुर्ब्रह्मा गुरुर्विष्णु गुरुर्देवो महेश्वरः गुरुसाक्षात् परब्रह्म तस्मै श्रीगुरवे नमः। ॐ श्री गणानान्तं गणपतिं गवामे कविं कवीनामुपवश्यवस्तनं ज्येष्ठराजं ब्रह्मणः ब्रह्मणा ब्रह्मण अस्पद आनश्वन्वन्दो देवि सेहसादनं श्रीविघ्नेश्वराय नमः। शान्ताकारं भुजगशयनं पद्मनाभं दरेशं विश्वाधारं गरुडदर्शं मेघवर्णं शुभाङ्गं लक्ष्मीकान्तकमलदीनं योगवृद्ध्याम्यगम्यं वन्दे विष्णुं भवभयहरं सर्वलोकैकनाथं अरिष्टानि भयानि च शान्तिरत्तो कुर्वन्तो मङ्गलं कुरु। बलामृतो विधानदेवे ಜನ್ಮನೇ ಜನ್ಮನೇಹಿಂ. ಭಗವಂತನ ನನಗೆ ಏಪಲ ಕೂಡ ಧನಲಕ್ಷ್ಮಿ ಧಾನ್ಯಲಕ್ಷ್ಮಿ ಮಹಾಲಕ್ಷ್ಮಿ ಲಕ್ಷ್ಮೀ ಕೃಪಾ ಕಟಾಕ್ಷ ದೇವರ ನಂಗೆ ಸದಾಕಾಲ ದೇವರ ಅನುಗ್ರಹ ಪ್ರಸಾದ ಸಿದ್ಧಿಮಣಪಾದ ಗುರುಡ ನಮ್ಮ ದೇವರನ್ನು ಪ್ರಾರ್ಥನೆ ಬಂದೊಳ್ಳೆ. ಅವೇ ಪ್ರಕಾರವಾದ ದೇವರ ಸಂಧಾನಡು ಈ ವಿಶೇಷವಾದ ಸಂಧಾನಡು ನಾನಾ ರೀತಿಯಾದಂಥ ಫಲಪುಷ್ಪಾದಿಗಳಾವಡು ಪಂಚಕಜ್ಜಾಯ ಸೇವಾವಡು ನಾನಾ ರೀತಿಯಾದಂಥ ಫಲಪುಷ್ಪಾದಿಗಳನ್ನಾವಡು ಮಾತ ರೀತಿಯಾದಂಥ ದೇವರನ್ನ ಸನ್ನಿಧಾನಡು ದೀದು ಒಂಜಿ ಪೂಜೆ ಪುನಸ್ಕಾರಾದಿ ಮಲ್ಕೊಡು ಸಂಕಲ್ಪ ಬಂದಾರೆ. ಅಲಕ್ಷ್ಮೀ ಪಣ್ಣಾಣಗ ದರಿದ್ರ ಲಕ್ಷ್ಮೀ ಪಣ್ಣಾಣಗ ಕೃಪಾ ಕಟಾಕ್ಷ ದೇವರು ನಂಗೆ ಅನುಗ್ರಹಿಸಿಕೊಡು. ಅಂಥದವರ ಇಡೀ ವರ್ಷ ಇಡೀ ನಮ್ಮ ವ್ಯಾಪಾರ ವ್ಯವಹಾರ ಕ್ಷೇತ್ರడే ನಮ್ಮ ತಲ್ಲಿನರಾಪ ಐಕ್ಯಬೋಡಾದೆ ಐತ ಒಂಜಿ ದಿನದ ದಿನ ಮಟ್ಟಡೆ ನಮ್ಮ ದೇವರ ಸಂಧಾನಡು ಆ ನಮ್ಮ ಕಿಂಚಿತ ಸ್ವರೂಪದ ಲಾಭಾಂಶನು ದೇವರ ಸಂಧಾನಡು ದೀದೆ ಐಕ್ ಪೂಜೆ ಪುನಸ್ಕಾರಾದಿ ನೆರವೇರಿಸ ಕುರಿತು ಐನೆ ಬೊಕ್ಕ ಐಕ್ ಸೇರ್ಸಾದೆ ನನ್ನ ಮಿತ್ತದ ವರ್ಷಕ್ಕೂ ಹೆಚ್ಚು ರೀತಿಯಾದಂಥ ದೇವರೇ ಈ ಸಂಸ್ಥೆಯನ್ನು ಮಾತ್ರ ಹುಟ್ಟುಪಾಟಿನ ಶಕ್ತಿ ಅನುಗ್ರಹಿಸಿಕೊಂಡು ನಮ್ಮ ದೇವರಲ್ಲಿ ಪ್ರಾರ್ಥನೆ ಮಾಡ್ತೊನ್ನೆ. ಐಕ್ಯಬೋಡಾದ ವಿಶೇಷವಾದಂಥ ಪಣ್ಣಾಣಗ ಕೋಟೆ ದಿನಟು ಮಧ್ಯಾಹ್ನ ಕಾಲಘಟ್ಟೊಳದು 2:34 ಬೊಕ್ಕ ಬತ್ತ ನಂತರ ಪಾಡ್ಯತಿಥಿ ಸಾಧಾರಣವಾದ ಇನಿ 2:54 ಮುಟ್ಟ 36 ಮುಟ್ಟವು ಕೂಡ ದೇವರ ಸಂಧಾನ ವಿಶೇಷವಾದ ಪಣ್ಣಾಣಗ ಬಲಿಪಾಡ್ಯತಿಥಿ ಭಾಳ ವಿಶೇಷವಾದಂಥದ್ದು. 10 ಸೇರದಲ್ಲಿ ಮುತ್ತೊಂದು ಪಂತೇರಿ 10 ಜನ ಸೇರಂದೆ ಒಂಜಿ ಕಾರ್ಯಕ್ರಮ ಏಪಲ ಕೂಡ ಅಸಾಧ್ಯವಾದಂಥದ್ದು. ಅಂಜೆ ಸಮಂಡ ಮತ್ತು ಅಲ್ಪ ನಾನಾ ರೀತಿಯಾದಂಥ ಅಲಂಕಾರ ಸೇವೆ ಆವಡು ಗಣಪತಿ ಸೇವೆ ಆವಡು ದೀಪಾಲಂಕಾರ ಸೇವೆ ಆವಡು ನಾನಾ ರೀತಿಯಾದಂಥ ಸೇವೆಯನ್ನು ಬಹಳ ಶ್ರದ್ಧಾಭಕ್ತಿಪೂರ್ವಕವಾದ ಸರ್ವ ಸಿಬ್ಬಂದಿ ವರ್ಗದ ಮಾತೆಲ್ಲೂ ಕೂಡ ಸೇರೊಂದು ಇಂಥ ವಿಶೇಷವಾದ ಸಸಂಧಾನಡು ಈ ಮ್ಯಾನೇಜ್ಮೆಂಟ್ ಆವಡು ಪ್ರತಿಯೊಂದು ಕೂಡ ದೇವಸ್ಥಾನಡಾವಡು ಪ್ರತಿ ಒರಿಯಲ್ಲೂ ಕೂಡ ಹಂತ ಹಂತವಾದಂಥ ಕೆಲಸ ಕಾರ್ಯ ನಿರ್ವಹಣೆ ಮಲ್ಪುಣೆ ಶಕ್ತಿ ಸದಾಕಾಲ ದೇವರ ಅನುಗ್ರಹಿಸಿಕೊಂಡು ನಮ್ಮ ದೇವರ ಪ್ರಾರ್ಥನೆ ಮಲ್ಪುಣೆ ಆಯ್ಕೆ ಮಲ್ಪುಣೆ ಪ್ರತಿಯೊಂದು ಕೂಡ ಒಗ್ಗಟ್ಟನ್ನು ಬಲ ಉಂಡು ಹೋಗಣದೆ ಅಂಥದವರ ಮಾತೆಲ್ಲ ಕೂಡ ದೇವರ ಐಕ್ಯ ಮತ್ತು ಇನ್ನೇನೆ ದೇವರ ಸಂಸ್ಥೆಯನ್ನು ಕೊಡಪಡಿದ ಶಕ್ತಿ ಸದಾಕಾಲ ಅನುಗ್ರಹಿಸಿಕೊಂಡು ನಮ್ಮ ದೇವರ ಪ್ರಾರ್ಥನೆ ಬಂತೊನ್ನೆ. ಆ ಪ್ರಕಾರವಾದ ತೊರಟು ವಿಶೇಷವಾದ ಪಣ್ಣಾಣಗ ಲಕ್ಷ್ಮೀ ದೇವರಿಗೆ ವಿಶೇಷವಾದ ಪಣ್ಣಾಣಗ ನಾನಾ ರೀತಿಯಾದಂಥ ಪುಷ್ಪಗಳು ಅಷ್ಟೋತ್ತರ ಸೇವೆಡು ಬರ್ಕೊಂಡು ಬಂದಿದೆ. ಅಂಥದವರ ಅಷ್ಟೋತ್ತರ ಸೇವೆ ಮಲ್ಪುಣಗ ನಾನಾ ರೀತಿಯಾದಂಥ ಅಲ್ಪ ತೊಂದರೆ ಬರ್ಕೊಂಡು ಸಾಧ್ಯತೆ ತೀರುವಾದಕೊಂಡು ದಾಯ ತೀರುವಾದಕ್ಕೆ ನನಗ ನಮ್ಮ ಬೇತೆ ಬೇತೆ ರೀತಿಯಾದಂಥ ದೇವರಿಗೆ ಈ ಮಂತ್ರ ಬಣ್ಣಗ ಬೇತೆ ಬೇತೆ ರೀತಿಯಾದಂಥ ಪುಷ್ಪಗಳು ಮಾತು ಪಣಪ ಆ ಪುಷ್ಪಾರ್ತಿ ಮನ್ಪಣಗ ನಮ್ಮಡ ಆತ ಪೂ ಪಾಡಿದಂಗೆ ಸರಿಯಾದ ರೀತಿಯಾದಂಥ ಪುಷ್ಪ ಉಜ್ಜೆಲ್ಲ ಇಜ್ಜಿ ತಿಕ್ಕುಲ್ಲ ಇಜ್ಜಿ ಐಕ ಬೋಡಾದ ಐತ ಬದಲಿಗೆ ಬೇತೆ ಬೇತೆ ರೀತಿಯಾದಂಥದ್ದು ಬಣ್ಣನಗ ನಮ್ಮ ಪೂಣ್ ಪಾಂಡು ಅಲ್ಪ ಲೋಪ ಅಂಡದ ಅರ್ಥ ಐಕ ಬೋಡಾದ ಅಂಚಿತನ ಲೋಪದೋಷ ಏತೋ ಉಪಯೋಗ ಸಾಧ್ಯ ಉಂಡು. ಇದು ಕಲಿಯುಗದಂಗೆ ಪ್ರತ್ಯಕ್ಷವಾದ ದೇವರನ್ನು ಒಲಿಸ ಸಾಧ್ಯ ಇಜ್ಜಿ. ಆ ಕಲಿಯುಗ ಕಳೆದ 5550 ವರ್ಷ ಬರೆದು ಕಳೆದುಕೊಂಡು ಈ ರೀತಿಯಾದಂಥ ದೇವಸ್ಥಾನಡು ಸ್ವಸ್ತಿಕಾದೀದೆ ಆ ಹರಿತಾರಾದೀದೆ ದೇವಸ್ಥಾನಡು ಫಲಪುಷ್ಪಾದಿಗಳೊಂದಿರುವುದು ಪ್ರತಿಯೊಂದು ಕೂಡ ದೇವಸ್ಥಾನಡು ಲಕ್ಷ್ಮೀ ಅಷ್ಟೋತ್ತರ ಸೇವಾದಿಗಳನ್ನು ಕೂಡ ಶ್ರದ್ಧಾಭಕ್ತಿಪೂರ್ವಕವಾದ ಮಲ್ಪರುಳ್ಳ ಅಂಚದವರ ಲಕ್ಷ್ಮೀ ಅಷ್ಟೋತ್ತರ ಆವಡು ಲಕ್ಷ್ಮೀನಾರಾಯಣ ಸೇವನ ಅಷ್ಟೋತ್ತರ ಆವಡು ಲಲಿತಾ ಸಹಸ್ರನಾಮ ಆವಡು ದುರ್ಗಾಷ್ಟೋತ್ತರ ಆವಡು ದುರ್ಗಾ ಸಹಸ್ರನಾಮ ಆವಡು ಬೊಕ್ಕ ಸಪ್ತಶತಿ ಪಾರಾಯಣ ಆವಡು ಪ್ರತಿಯೊಂದು ಕೂಡ ದೇವಸ್ಥಾನಡು ಅಲ್ಪ ಈ ಸಂಧಾನಗೂ ಅವು ಅರ್ಪಿತವಾಗಲು ಖಂಡಿತವಾದ. ಅಂಚದವರ ನಮಡ ಉಪ್ಪುಣಂಚ ಪಣ್ಣಾಡಗ ಉಡಲಿತ್ತರಂಚಿನ ಭಕ್ತಿ ಬೋಡಾಯನೆ ಭಯ ಬೋಡಾಯನೆ ಆರಂಭ ಕಾರಣ ದೇವರ ಸನ್ಧಾನಡು ದೇವರ ಮಂತದೆ ದೇವರ ಸನ್ಧಾನ ನಮ್ಮ ಆ ಅರ್ಪಿತ ಮಂತ್ರನಾಗ ಭಗವಂತನ ಪಾದಕ್ಕೆ ಅರ್ಪಿತವಾಗುಡು ಆ ಪಾದದ ಸ್ಪರ್ಶವಾದಂಥ ಪ್ರಸಾದ ಸಮಸ್ತೆಲ್ಲ ದೇವರ ಮಡಿಲಿಂಜಾದ ಕೊರಳು ಪಡೆದೆ ಪ್ರಸನ್ನ ಕಾರಡು ಪ್ರಾರಂಭ ಕಾರಡು ಮಿತ್ರ ಪ್ರಾರ್ಥನೆ. ಗಂಧಾಕ್ಷತಾಂ ಸಮರ್ಪಯಾಮಿ ಪುಷ್ಪಾಣೀಯಂ ಸಮರ್ಪಯಾಮಿ ಶ್ರೀ ಮಹಡಿ ನಮಃ ಪರಿಮಳ ಪುಷ್ಪಾಣೀಯಂ ಸಮರ್ಪಯಾಮಿ. ಚೂರು ಕೈ ಮುಟ್ಟದು ಚೂರು ಚೂರು ಉಪ್ಪು ಅವತಾರಂ ದೀಪಾಲಂಕಾರಾಧನಾಖ್ಯಂ ಕರ್ಮಕರೇಶೇ ದೀಪತ್ತು ಬೆಳಗಾದುಕೊಂಡು ದೇವರ ಪ್ರಾರ್ಥನೆ ಸಸ್ಯನಾಳ ಮತ್ತು ಐನ ವಧೆ ಮಂತ್ರದ ದಿನವೇ ಅವನು ನರಕ ಚತುರ್ದಶಿ ತದಾನಂತರ ದೀಪಾವಳಿ ಹಬ್ಬ ಮಾತ್ರ ಆಚರಣೆ ಮಂತೊಂದು ಇಡೀ ತೊರಟು ಬಲಿಪಾಠ್ಯ ದಿವಸ ನಮ್ಮ ಮಾತ ರೀತಿಯಾದಂಥ ದೇವಸ್ಥಾನಗಳು ಸಂಸ್ಕೃತಿ ಪ್ರಕಾರವಾದ ಶ್ರದ್ಧಾಭಕ್ತಿಪೂರ್ವಕವಾದ ಮುರಣಿ ಈ 11 ತಾರೀಕು 10 ತಾರೀಕು ದಾನಿ ರಾತ್ರಿ ಜಲಪೂರಣ ಪಣ್ಣಾಗ ನೀರನ್ನು ಮಂಡೆಗೆ ಕೂಟುನೆಂದು ಲೆಕ್ಕ ಒಕ್ಕಂಜ ಪಣ್ಣಾಗ ಐಕೆ ತೆಕ್ಕಡದ ಬಲ್ಲೆ ನಾನಾ ರೀತಿಯಾದಂಥ ದರ್ಭದ ಬಲ್ಲಾವಡು ನಾನಾ ರೀತಿಯಾದಂಥ ಬಲ್ಲ ಸುಂದುದು ಆ ದೇವಸ್ಥಾನಕ್ಕೆ ನಾಮ ಮಾತ ಪಾಡದೆ ಪೂಜೆ ಪುನಸ್ಕಾರ ಆಯನ ಮೂಲಕ ಜಲಪೂರಣ ಅವಳು ಪಣ ಸಂಕಲ್ಪ ಆ ಜಲಪೂರಣ ಅಂತೆ ಕಾಣದ ಕೊಟ್ಟು 10ನೇ ತಾರೀಕು ದಾನಿ 5:37 ಶುಭ ಮುಹೂರ್ತಡು ನಮ್ಮ ಜಲ ಅದು ಎಣ್ಣೆ ಸ್ನಾನ ಪಣ್ಣಾಗ ಮಾತೆಲ್ಲ ಕೂಡ ಹಿರಿಯಕ್ಲ ಒಂದು ಚೂರು ಚೂರಾನ ನಮ್ಮ ಮೇಕ ಎಣ್ಣೆ ಪೂಜೆದು ದೇವಸ್ಥಾನ ಬರ್ತದೆ ಐನೆ ಹಿರಿಯಕ್ಲ ಇತ್ತನಾಗ ಜೋಕ್ಲೆ ಮಾತ ದೀಪಾವಳಿ ನಮ್ಮ ಇತ್ತನಾಗ ನಮ್ಮ ಮಾತ ಮೀನು ಬರ್ತದೆ ಹಿರಿಯಕ್ಲ ಮಾತ ಕಾರು ಬರ್ತದೆ ದೇವರನ್ನ ಸನ್ನಿಧಾನ ಬರ್ತದೆ ಕೈ ಮುಗಿಣಂತಿನ ವಾಡಿಕೆ ಅವು ನಿತ್ಯವೂ ಕೂಡ ನಮ್ಮ ಕರ್ಮ ಶ್ರೀಯೋಗನ ಭಗವಂತ ಅನುಗ್ರಹಿಸಿಕೊಳ್ಳೋ ನಮ್ಮ ಪ್ರಾರ್ಥನೆ ಅಂತೊನ್ನೆ. ಗಂಗೆ ಜೈವ ಯಮುನೆ ಜೈವ ಗೋದಾವರಿ ರಮಸುಂದ ಕಾವೇರಿ ಜಲಾತ್ಮರತೆ ವಿಷ್ಣೋರ್ಹಾಜ್ಞಾಯ ಪ್ರಥಮಾನಸ್ಯಾರ್ಥಮಣೇ ಶ್ವೇತವರಾಕಲ್ಪೇ ದಂಧಕಾರಣ್ಯ ಗೋದಾವರಿ ಸಕುಟುಂಬಹಾನಾಭ್ಯಾಯಿರಾರೋಗ್ಯ ದತ್ತಮಾನಸ್ಯಾಹಂ ಸತೀಶ್ ಕರ್ಕೇರಾನಾಂ ನ್ಯಾಸಮಾನಸ್ಯ ಗ್ರಹಟ್ಟತ್ತಾಂ ದೋಷಮಾನಸ್ಯ ಐರಾರೋಗ್ಯ ಪ್ರಾವೃದ್ಧತ್ವಂ ದರಕರಕಪಶುಪದ್ವಹಾನಾದಿ ಸಕಲ ಸೌಭಾಗ್ಯಂ ಪುಷ್ಯಾನ ಕೃತಮಾನಸ್ಯಾಹ ಸತೀಶ್ ಕರ್ಕೇರಾನಾಂ ನ್ಯಾಸಮಾನಸ್ಯಾಹ ವಿಶಾಖಾ ನಕ್ಷತ್ರಮಾನಸ್ಯ ತುಲಾರಾಶೋಜಾನಸ್ಯ ಐರಾರೋಗ್ಯ ಪ್ರಾವೃದ್ಧತ್ವಂ ಯಜಮಾನಸ್ಯ ಐರಾರೋಗ್ಯ ಪ್ರಾವೃದ್ಧತ್ವಂ ದರಕರಕಪಶುಪದ್ವಹಾನಾದಿ ಸಕಲ ಸೌಭಾಗ್ಯಮತ್ತೋ ತಿರಲಕ್ಷ್ಮೀ ಕೃಪಾ ಕಟಾಕ್ಷಾನುಗ್ರಹ ಪ್ರಾಪ್ತ್ಯರ್ಥಂ ಹೇ ಮಹಾಗಣಾಧಿಪತೇ ಮಮಾರಿಷ್ಟಾನಿ ಚ ಶಾಂತಿರತ್ವೋ ಕುರ್ವಂತು ಮಂಗಳಂ ಕುರ್ವಂ. उत्तराबाधकमानस्याः समस्तः अष्टमस्य मानस्याः शनिग्रहदोषपरिहारद्वारमानस्य विषयता प्रार्थनां समर्पयामि। अपमृत्यो कालमृत्यो घोरमृत्यो समस्ता चतुर्दोषा विषभयाग्निमया चोरभय समन्तभय निवारद्वारमानस्यां विशेषता प्रार्थनां समर्पयामि। हरशम्भो विश्वेश्वराय श्रीमहागणाधिपतये नमः। उत्तराय नमः त्रिविक्रमाय नमः वामनाय नमः ज्येष्ठाय श्रेष्ठाय प्रजापते ಪೂಜಾವಡು ಅಪಗ ವಿಶೇಷವಾದ ನವಗ್ರಹ ದೇವರ ಪೂಜಾವಡು ಪ್ರತಿಯೊಂದು ಕೂಡ ಕಾರ್ಯಕ್ರಮ ಬಿಡಕ ಸುರುತ್ತ ಪ್ರಾರ್ಥನೆ ಶ್ರೀ ಗುರುಭ್ಯೋ ನಮಃ ಗಂಗಣಪದೇಭ್ಯೋ ನಮಃ ಗುರುಗಣಪದೇವರ ಪೂಜಾ ಬಂದೆ ವಾ ದೇವರಿಗೆಲ್ಲ ಪೂಜೆ ಇಂಜಿಂದ ಅಲ್ಕೊಂಡು ಐಕೊಂಪಣೆ ಗುರು ಇಪೇದ ಭಾಗಡು ಗುರು ಅಪದ ಭಾಗಡು ಗಣಪತಿಯನ್ನು ಕಳೆದುಕೊಂಡು ಅಂಚದವರ ದೊಡ್ಡ ವಿಶೇಷವಾದ ಸನ್ನಾಳ ದೊಡ್ಡ ಗಣಪತಿ ದೇವರ ಸನ್ನಿಧಾನ ಮಂತ್ರ ಪ್ರಾರ್ಥನೆ ಗುರುಭ್ಯೋ ನಮಃ ಗಂಗಣಪತೇಭ್ಯೋ ನಮಃ ಗಣಪದೇವರನ್ನ ಆರಾಧನೆ ಮಂತ್ರಡೆಗೆ ಆ ದೇವರೇ ವರಮಹಾಲಕ್ಷ್ಮಿ ದೇವರೇ ಮಹಾಲಕ್ಷ್ಮಿ ದೇವರೇ ಧನಲಕ್ಷ್ಮಿ ಧಾನ್ಯಲಕ್ಷ್ಮಿ ಲಕ್ಷ್ಮೀ ಕೃಪಾ ಕಟಾಕ್ಷ ಸದಾಕಾಲ ದೇವರ ಅನುಗ್ರಹ ಪ್ರಸಾದ ಸಿದ್ಧಿಮಡ ಪಾದಕೊಂಡು ದೇವರು ಪ್ರಾರ್ಥನೆ ಅಂತೊಂದು ಒಂಜಿ 4 ಸತ್ಯದೆ ಪಾಡಲೆ. ಓಂ ಗುಂಗುರುಭ್ಯೋ ನಮಃ ಮೂಲಪ್ರದೇಭ್ಯೋ ನಮಃ ಆದಾಶಕ್ತೇ ನಮಃ ಕೂರ್ಮಾಯೇ ನಮೋ ನಮಃ ವರಾಯ ನಮೋ ನಮಃ ಜ್ಯೇಷ್ಠಾಯ ನಮೋ ನಮಃ ನಮಃ ಎನ್ಮ ಸತ್ಯ ಗಣಪತಿಗೆ ಅಕ್ಷರ ಬರೋಡು. ಲಂಬೋದರಾರ್ಮಾಂ ವಿಕಟಾರ್ಮ ವಿಘ್ನನಾಶಿನೇ ನಮೋ ನಮಃ ಆಗಮಾತಂದಂ ದೇವಾಧಾನ್ಯ ಮಾನ್ಯ ಸಾಧ್ಯ ದೇವ ಓಂ ದೇಜಾಯಂ ಪ್ರದೇಶಯಥಾಂ ಪ್ರಭಾವಾನೀಯಂ ಸಮರ್ಪಯಾಮಿ. नमः अथ लक्ष्मी अष्टोत्तरः शताय नमः विद्यायै नमः सर्वभूतप्रदायै नमः सुरवायै नमो नमः नमः वाचे नमः पद्मये नमः ॐ हिरण्याय नमः ॐ नमः वसुधायै नमः वसुधारिण्ये नमः कमलायै नमः कान्ताय नमः कामाख्ये नमः कमलसम्भवायै नमः अनुग्रहाय प्रदायै नमः बुद्धाय नमः ओम अनागाय नमः हरिवल्लभाय नमो नमः अमोघाय अशोकाय नमः। दीप्ताय नमः लोकशाविकलोकविनाशिन्ये नमः नमः पद्मसुन्दरे नमः पद्मोद्भवाय नमः पद्ममुखे नमः पद्मप्रियाय नमः रमाय नमः ओम पद्मनाभाय नमः देवी नमः पद्मिन्ये नमः पद्मगन्धिन्ये नमः पुण्यगन्धाय नमो नमः पद्माधराय नमो नमः ओम भूर्भुवस्वा पद्मिन्ये नमो नमः पद्मगन्धिन्ये नमः पुण्यगन्धाय नमः प्रसन्नाय नमः प्रसादात्मे नमः विभवे नमः चन्द्रवदनाय नमः चन्द्रचूडाय नमो नमः नमः शिवाय नमः शिवकराय नमः ओम सत्याय नमः ओम निमलाय नमः विश्वजनन्ये नमः ओम पुष्पे नमः दारिद्र्यनाशिन्ये नमः प्रीतपुष्करे नमः शान्ता नमः शुक्लमाला अमराजिने नमः श्रीये नमः भास्करे नमः बिल्वादिनाय नमः प्ररोहाय नमः ओम हरिण्ये नमः ओम हेममालिन्ये नमः धनधान्यकरे नमः सिद्धाय नमः स्तैणेश्वरे नमः शुभप्रदाये नमो नमः नृपशेङ्गः छन्दाय नमः वरलक्ष्मी नमः वसुदाय नमः वरलक्ष्मी नमो नमः महालक्ष्मी नमो नमः ओम दरिद्रदातुं सिन्ये नमो नमः देवी नमो नमः स्वरूपाद्रादिवारण्ये नमः नवदुर्गायै नमो नमः महाकाले नमः महाब्रह्म विष्णु शिवात्मिकायै नमो नमः त्रिकालज्ञानसम्पन्नाय नमो नमः भुवनेश्वरी नमो नमः श्री इति अष्टोत्तरशतनामावलि सम्पूर्णम्। ओम गणानान्तं गणपतिं वामे कविं कवीनामुपवश्यवसनं ज्येष्ठराजं ब्रह्मणः ब्रह्मणा ब्रह्माणशृण्वन्नो देवस्येहसारं श्रीविघ्नेश्वराय नमो नमः। ಶ್ರೀಯೋಗರು ಭಗವಂತ ಅಲ್ವ ಹೇಳ್ಕೊಳ್ತೇನೆ. ಒಂಜಿ ಸಂಸ್ಥೆ ಮನ್ಪುಣ್ಣಾಗ ಏತು ಕಷ್ಟ ಉಂಡು ಪನ್ಪುಣ್ಣಾಗೆ ಆ ಒಂಜಿ ಆಯ್ತ ಯಜಮಾನ ವರ್ಗದಾಗಲಿ ಮಾತ್ರ ಗೊತ್ತಾಗ್ತಾನೆ, ಬುಕ್ಕೋರಿಗೆ ಗೊತ್ತಾಗ ಸಾಧ್ಯ ಇಲ್ಲ. ಅವೇ ರೀತಿ ಆರಂಭ ಪಣ್ಣಾಗ ಜೀವನಗಳು ಕಷ್ಟಗಳು ನಷ್ಟಗಳು ವೇದನೆಗಳು ದುಃಖಗಳು ಖಂಡಿತವಾದ ಉಂಡೇ ಉಂಡು. ಅಂಚದವರ ಸರ್ವೇರ್ಲ ಕೂಡ ಬಂಧು ಮಿತ್ರ ಬಂಧು ಬಾಂಧವ್ಯರಿ ಬೊಕ್ಕೆಂಜ ಪಣ್ಣಾಗ ಈ ಸಂಸಾರಗಾವಡು ಬೊಕ್ಕೆಂಜ ಪಣ್ಣಾಗ ಸರ್ವ ಸಿಬ್ಬಂದಿ ವರ್ಗದಾಗಲಿ ಯಾವಡು ಬೊಕ್ಕೆಂಜ ಪಣ್ಣಾಗ ಗ್ರಾಹಕ ಬಾಂಧವ್ಯರಡಾವಡು ನಿರ್ಮಾಣ ಉದ್ಯೋಗ ವ್ಯವಹಾರ ಕ್ಷೇತ್ರಡಾವಡು ವೈಕಲ ಕೂಡ ಕುಂದುಕೊರತೆ ಬಂದರಿತರೆ ನಿರಾತಂಕವಾದ ನಿರ್ವಿಘ್ನಪೂರ್ವಕವಾದ ದೇವರು ನೆರವೇರಿಸ ಕೊಡು ನಮ್ಮ ದೇವರನ್ನು ಪ್ರಾರ್ಥನೆ ಬಂದವನ್ನೇ ಐಕ್ಯ ಬೋರ್ಡಾದ ಮತ್ತು ಇತ್ತೆ ಅಷ್ಟೋತ್ತರ ಲಕ್ಷ್ಮೀ ಅಷ್ಟೋತ್ತರ ಸೇವಾಧಿಕರಣ ಮಾತು ಬಂದದಕ್ಕ ಒಕ್ಕ ನೈವೇದ್ಯ ಪೂಜೆ ಪುನಸ್ಕಾರಾದಿ ಹಣ್ಣುಕಾಯಿ ಸೇವೆ ಮಾತಾಡೋದಕ್ಕ ದೇವರ ಪ್ರಸನ್ನ ಕಾಲ ಪಡ್ತೇವೆ. ಪ್ರಸನ್ನ ಕಾಲ ಪಣ್ಣಾಗ ನಮ್ಮ ಒಂಜಿ ಒಣಸುಮಂತ ಮಾತಾಡಗ ನಂಕೊಂಜಿ ದಾಲಜ್ಜಿ ನನಗೆ ಬಂದಿರ್ತಾರೋ ಒಂಜಿ ಕೋಪ ಬರಲು ಸಾಧ್ಯ ಉಂಟು. ಅದೇ ರೀತಿ ಆರಂಭ ಪಣ್ಣಾಗ ಒಂಜಿ ಹೂವೆ ಅವಡು ಒಂಜಿ ಪ್ರಾಣಿ ವಸ್ತಾಂಡ ಅವಡು ಬಂಜಿನಕ್ಕೆ ತರ ದಾಲ್ ಮಲ್ಪುಜಿ. ಅವೇ ರೀತಿ ಆದಂಥ ದೇವಸ್ಥಾನ ತೊಟ್ಟು ನಮ್ಮ ಮಾತ ಒಂಜಿ ಒಣಸು ಮಾತ ಮಂತಕ್ಕೆ ಯಾವ ರೀತಿ ಆದ ಸಂತೋಷ ಸಮಯೋಡು ಆ ಸಮಯೋಡು ನೈವೇದ್ಯ ಮಾತ ದುಃಖ ದೇವರು ಪ್ರಸನ್ನ ಕಾರಣ ನಮ್ಮ ಇಂಚಿನ ಮಾತ ದೇವಸ್ಥಾನ ಪ್ರಾರ್ಥನೆ ಮಂತ್ರನಿಗೆ ಐದು ಮಾತ ಪ್ರಾರ್ಥನೆ ಮಂತ್ರನಿಗೆ ಅಲ್ಪ ಭಗವಂತೆ ಅಸ್ತು ಅಂಪೇದೆ ಅಂಚಿತನ ಆಶೀರ್ವಾದ ಸದಾಕಾಲ ಸಂಸ್ಥೆಲ್ಲ ದೇವರ ಅನುಗ್ರಹಿತ ಕೊಡುದು. ಈ ಸಂಸ್ಥೆಗಳಾವಡು ನಲ್ಲಾದ ಕೂಡ ದೇವರು ನಲ್ಲಾದ ಕೂಡ ಈ ಸಂಸ್ಥೆಯನ್ನು ಉತ್ತರೋತ್ತರ ಅಭಿವೃದ್ಧಿ ಆದಿ ನಲ್ಲಾದ ಕೂಡ ದೇವರೇ ಹೆಚ್ಚಿಗೆ ಪ್ರಾರ್ಥನೆ ಜಪ ನನಗ ಆರೋಗ್ಯ ಭಾಗ್ಯ ಸುಖ ಶಾಂತಿ ಸಮಸ್ತೆಲ್ಲೂ ಕೂಡ ಇಂಚನೆ ಮಾತೆಲ್ಲೂ ಕೂಡ ಲೆಪ್ಪು ಕೊಡ್ದು ಐಕ್ಯಮತ್ಯ ಜೀವನ ಶಕ್ತಿ ಕುಟುಂಬ ಸಂಸಾರ ಪ್ರಸಾದ ಸಿದ್ಧಿ ಮಾಡಪಾದ ಕೊರಡು ಪಡೆದು ಸರ್ವೆಲ್ಲ ಐತ ನಂಬಿದ್ರೆ ಪ್ರಾರ್ಥನೆ ಪಲ್ಯಕ್ಕೆ ಬಂದರೆ ಸ್ವಸ್ತಿ ಭಕ್ತಿ ಶ್ರದ್ಧಾಂ ಮೇಧಾಂ ಶ್ರಿಯಂ ಫಲಂ ಆಯುಷ್ಯಂ ಆರೋಗ್ಯಂ ತೇಜಃ ಶ್ರೀ ಮಹಾಲಕ್ಷ್ಮೀ ದೇವರ ಪಾದಾರವಿಂದಕ್ಕೆ ಗೋವಿಂದ ಗೋವಿಂದ ಗೋವಿಂದ. यानि कानि च पापानि जन्मान्तराकृतानि च तानि विनश्यन्ते दक्षिणापदेवते नमस्कारं समर्पयामि. गणाधिपते नमः। गुरुब्रह्मा गुरुर्विष्णु गुरुर्देवो महेश्वरः गुरु साक्षात् परब्रह्म तस्मै श्री गुरवे नमः। स्वामी श्री महाप्रार्थना दीपोऽयं प्रतिगृहीताहं स्वामी श्री महागणाधिपते नमः। श्री गुरुभ्यो नमः। हरि ओम। श्री गणनान्तं गणपतिं नमामि कविं कवीनामुपवश्रवस्तनं देवी सिंहसादनं श्री विघ्नेश्वराय नमः। गवर्णं गवर्णं लक्ष्मीकान्तकमलदीनं योगवृद्ध्याम्यगम्यं वंदे विष्णुं भवभयहरं सर्वलोकैकनाथं यजमानस्य इदं ದೇವರ ಸನ್ನಿಧಾನಡು ನಮ್ಮ ಕದಿರದ ಋಷಿ ಹಾರ್ಡ್ವೇರ್ ಕಾರ್ಯಕ್ರಮವನ್ನು ಪೊರ್ಲು ಮಲ್ಪಾದಾರು ಅಂಚದವರ ಜನಸೇವೆ ಜನಾರ್ದನ ಸೇವೆ ಪಂಡ್ಲೆಕ್ಕನೆ ಪ್ರತಿಯೊಂದು ಕೂಡ ದೇವರ ಸಂಧಾನಡು ದೇವರನ್ನ ಅವಡು ಜನಕಲ್ನ ಅವಡು ಶುಭ ಹಾರೈಕೆ ದೇವರನ್ನ ಒಂಜಿ ಆಶೀರ್ವಾದ ಈ ಸಮಯ ಶುಭಾರಂಭಡು ದೀಪಾವಳಿ ಬಹಳ ವಿಶೇಷವಾದಂಥ ಪಣ್ಣಾಣಗ ಬಲಿಪಾಡ್ಯ ಬಹಳ ವಿಶೇಷವಾದಂಥ ಪಣ್ಣಾಣಗ ವರಲಕ್ಷ್ಮಿ ಮಹಾಲಕ್ಷ್ಮಿ ಧನಲಕ್ಷ್ಮಿ ಧಾನ್ಯಲಕ್ಷ್ಮಿ ಮಹಾಲಕ್ಷ್ಮಿ ಲಕ್ಷ್ಮೀ ಕೃಪಾ ಕಟಾಕ್ಷ ದೇವರ ಅನುಭವಿಸಿಕೊಂಡು. ದುರ್ಗಾ ಮಾತನ ಎಡ್ಡೆ ಅನುಗ್ರಹ ಉಪಣಚೆ ಸಮಯಡು ನಮ್ಮ ದೇವರ ಸಂಧಾನಡು ಪೂಜೆ ಪುನಸ್ಕಾರಾದಿ ಮಲ್ಪಡು ಪ್ರಕಾರವಾದ ಇತ್ತೆ ಮಹಾಧ್ಯಾನ ಕಾಲಘಟ್ಟದ ದೇವರ ಸಂಧಾನ ಮತ್ತು ಈ ಕಾರ್ಯಕ್ರಮ ಮಲ್ಪಾವೊಂದುಲ್ಲ ಮಲ್ಪಾ ಸೇವಡದ ಮಲ್ಪಾವಣಕ್ಲು ನಿಖಲೆ ಮಲ್ಪಣಕ್ಲು ಎಂಕ್ಲು ನಮ್ಮ ಮಧ್ಯ ಭಾಗಡು ಪುಂಡು ಪೂಜೆ ಪುನಸ್ಕಾರಾದಿ ಮಂತ್ರ ಸಾಕ್ಷ್ಯ ಪುಂಡು ದೀಪ ಆ ದೀಪಂ ಪ್ರಥಮತವಾದ ಪ್ರಜ್ವಲಮಂತೊಂದು ಈಣಿತನೊಟ್ಟು ಲಕ್ಷ್ಮೀ ಪೂಜೆ ಮಲ್ಪೊಡುಪಡ ಸಂಕಲ್ಪದ ಪ್ರಕಾರವಾದ ದೇವರ ಸಂಧಾನದ ವಿಶೇಷವಾದಂಥ ಪಣ್ಣನಗ ಅಷ್ಟೋತ್ತರ ಸೇವಾ ಮೂಲಕವಾದ ದೇವರ ಸಂಧಾನ ನಮ್ಮ ಈ ನಮ್ಮ ತೊಟ್ಟು ಅಷ್ಟೋತ್ತರ ಸೇವೆ ಕೂಡ ಮಲ್ಪರುಳ್ಳ ಮಲ್ಪ ಸೇವಡದವರ ಆ ಮಹಾಲಕ್ಷ್ಮೀ ದೇವರನ್ನು ಸಂತೋಷವಾದ ಸ್ವೀಕಾರ ಮಂತೊಂದು ಯಾವ ರೀತಿಯಾದಂಥ ದೇವರ ಸಂಧಾನ ಸಂತೋಷ ಪಡಿಸಾದುಕೊಳ್ಳಪಡದ ಮನಸ್ಸಿನ ಸಂಕಲ್ಪಂದಾರ ಅಂಚಿತನ ಸಂತೋಷವಾರಂದ ಪ್ರತಿಫಲವಾರಂದ ಪ್ರಸಾದ ನಿಗಲೆ ಮಾತೆಲ್ಲ ಕೂಡ ದೇವರೇ ಮಡಿ ದಿಂಜಾದ ಕೊಡ್ದು ದಿನೇ ದಿನೇ ದೇವರ ಪುಣ್ಯಮದ ಚಂದ್ರ ಬೆಳಗ್ಲಿಕ್ಕ ಇಡೀ ಕುಟುಂಬ ಸಂಸಾರ ಬೆಳಗಾ ಕೊಡ್ದು ಮೂಳು ಕೈತರಪದ ಶ್ರೀ ಮಂಗಳದೇವಿ ಕ್ಷೇತ್ರದ ಸಂಧಾನದ ಮಂತ್ರ ಪ್ರಾರ್ಥನೆ ಆವಡು ಕುಟುಂಬ ಸಂಸಾರದ ಮಂತ್ರದ ಪ್ರಾರ್ಥನೆ ಆವಡು ಶ್ರೀ ಶ್ರೀ ಬ್ರಹ್ಮಶ್ರೀ ಗುರು ನಾರಾಯಣ ಸ್ವಾಮಿನ ದಿವ್ಯ ಆಶೀರ್ವಾದ ಮೂಲಕವಾವಡು ಗೋಕರ್ಣಾಥೀಶ್ವರ ದೇವರ ಸನ್ನಿಧಾನಡು ಕೂಡ ಪ್ರಾರ್ಥನೆ ಮಂತೊಂದು ಮುಲ್ಪ ಅಂಚಿಂಚು ಸವಾರುಪುಣ ಕೊರಗಜ್ಜ ಗುಳಿಗಜ್ಜೊಪ್ಪು ಬೊಕ್ಕ ವಿಶೇಷವಾದಂಥ ಪಣ್ಣಾಣಗ ಇಡೀ ಭೂಮಿಗೆ ಅಧಿಪತಿಯಾದಂಥ ನಾಗದೇವರನ್ನು ಕೂಡ ಮನಸ್ಪೂರ್ವಕವಾದ ಪ್ರಾರ್ಥನೆ ಮಂತೊಂದು ಬೊಕ್ಕ ಆರ್ನ ಕುಟುಂಬದ ಲಂಚನೆ ಮಾತ ದೈವದೇವರನ್ನು ಕೂಡ ದುಂಬದಿ ಪ್ರಾರ್ಥನೆ ಮಂತೊಂದು ಹೇರ್ ಮಾತ ಪ್ರೀತಿಪೂರ್ವಕವಾದ ಆದರಣೀಯವಾದ ಲೆಪ್ಪು ಕೊಡ್ತಾರ ಅಕ್ನ ಆಗಮನವೇ ಸಂತಸದ ಸಂಭ್ರಮದ ಈ ಪೂಜೆಯನ್ನು ಪಡೆದೆ ಅಂಚದವರ ಮಾತಲು ಕೂಡ ಬೆತ್ತ ಸೇರಿದೆ ಪಾಲು ಪಡೆದ ನಿಖಲ ಕಾರ್ಯಕ್ರಮ ಯಶಸ್ಸುಗಳು ಸಹ ಒಂದುಲ್ಲೇರೆ ಅಂಚದವರ ಮಾತಲು ಕೂಡ ಬೆತ್ತ ಸೇರಿದ ಕಾರ್ಯಕ್ರಮ ಪೊರ್ಲು ಮಲ್ಪಾದು ಕೊಡ್ದು ದೇವತಾ ಪ್ರಸಾದ ಸಿದ್ಧಿ ಮಲ್ಪಾದು ಕೊಡು ಪಡೆದೆ ಆರಂಭ ಕಾರಣ ಮಂಪಿತರ ಪ್ರಾರ್ಥನೆ ಪಾಡಲೆ. ಸರ್ವಮಂಗಳ ಮಾಂಗಲ್ಯೇ ಶಿವೇ ಸರ್ವಾರ್ಥ ಸಾಧಕೆ ಶರಣ್ಯೇ ತ್ರ್ಯಂಬಕೆ ದೇವಿ ನಾರಾಯಣೇ ನಮೋಸ್ತುತೆ. ಸುವರ್ಜಿತಂ ಶ್ರೀ ಮಹಾಗಣಾಧಿಪತೇ ನಮಃ ಪ್ರಸಾದಂ ದೇಶಮಾನಸಿ ಈ ಕುಂಕುಮ ಮಾಡಲೆ. पूर्वजदेव गुणविशेषणाविशेषतायां शभायां च मानस्याहं गणपतेभ्यो नमः। शुक्लां वरदरं विष्णुं धर्मपत्न्यानां भार्याय मानस्या हेवरथानां न्यासमानस्य नक्षत्राद्वार्तमानस्य चन्द्रबलं धाराबलैर्मायिरारोग्ये पर्यावृद्धत्तं धनकनकपुष्पत्वानादि सकल सौभाग्यवत्तो श्रीलक्ष्मी कृपाकटाक्षानुग्रह प्राप्त्यमानमानस्य विशेषता प्रार्थनां समर्पयामि। यजमानस्य रामनक्षत्राद्वर्तमानस्य यजमानस्य विशाखानक्षत्रमानस्य तुलाराशोजारस्य नक्षत्राद्वर्तमानस्य नक्षत्राद्वर्तमानस्यां विद्या बुद्धि श्रियं फलम् आयुष्यायुरारोग्यम् ऐश्वर्यावृद्धत्वं धनकनकपुष्पत्वानादि सकल सौभाग्यवत्तो प्रदाये नमो नमः। प्रतिश्रद्धाय नमः। विभूते नमः। ओम सर्वे नमो नमः। परमात्मिकाय नमः। वाचे नमः। पद्मनीलाये नमो नमः। पद्माय नमः। वौचये नमः। स्वाहाय नमः। शुद्धाय नमः। सुधाये नमो नमः। ओम धन्याय नमः। ओम हिरण्याय नमः। ओम लक्ष्मीये नमः। ओम नित्यपुष्पे नमः। विमावार्ये नमः। ओम आदित्ये नमः। ओम दीत्ये नमः। ओम दीप्तमूर्ते नमः। वसुधाराय नमः। वसुधारिण्ये नमः। कमलाये नमः। ओम कांताय नमः। ओम कामाख्ये नमः। ओम अनघाये नमः। हरिवल्लभाये नमो नमः। अशोकाय नमः। अमृताये नमो नमः। ओम दीप्तमूर्ते नमः। लोकविनाशिन्ये नमो करुणाये नमो लोकमात्रे नमः। पद्मप्रियाये नमो नमः। पद्महस्ताय नमः। ओम पद्माख्ये नमः। ओम पद्मसुंदरे नमः। महापद्मिन्ये नमः। पद्मगंधाय नमः। पुण्यगंधाय नमः। समस्त सुप्रसन्नाय नमः। प्रसन्नात्मिके नमः। प्रभावाय नमः। चंद्रनंदनाय नमः। चंद्राद्ये नमो नमः। चंद्रोदरे नमः। चंद्रभुजाय नमः। चंद्रोपाय नमः। नाशिन्ये नमो नमः। पीतपुष्करण्ये नमो नमः। ओम शांताय नमः। ओम शुक्लमाल्याधारे नमो नमः। ओम शिखये नमः। ओम श्रीये नमः। ओम भास्करे नमः। बिल्वदिलाये नमः। ओम मुरारोहाये नमो नमः। यशस्विने नमो नमः। वसुंधराय नमः। धनः धान्यकराये नमः। सिद्धाय नमः। ओम श्रेये नमः। सौम्याय नमः। लक्ष्मीये नमः। वसुप्रदाये नमः। शुभाये नमः। भाङ्गाये नमो नमः। समुद्रतनाये नमो नमः। विष्णुपदे नमो नमः। प्रसन्नात्मिकाय नमः। नमो नमः। नर नवदुर्गे नमो नमः। ओम महाकाल्ये नमः। ब्रह्मा ಆರ್ತಿದೊಂದೆ. ಓಂ ಗಣಾನಾಂತಂ ಗಣಪತಿಂ ಗವಾಮೇ ಕವಿಂ ಕವೀನಾಮುಪವಿಶ್ವವತ್ರಂ ಜ್ಯೇಷ್ಠರಾಜಂ ಬ್ರಹ್ಮಣಃ ಬ್ರಹ್ಮಣಾ ಬ್ರಹ್ಮಪಾನ ಶೃಣ್ವನ್ನೋ ದೇವಿ ಸೇಹ ಸಾಧನಂ. ಶ್ರೀ ವಿಘ್ನೇಶ್ವರಾಯ ನಮಃ. ಮಹಾಲಕ್ಷ್ಮಿ ದೇವರೇ, ಧನಲಕ್ಷ್ಮಿ, ಧಾನ್ಯಲಕ್ಷ್ಮಿ ಪ್ರತಿಯೊಂದು ಕೂಡ ದೇವರ ಸಂಧಾರಣ ಮತ್ತು ಕಾರ್ಯಕ್ರಮ ಅನ್ಕೊಂಡಾಗ ದೇವರನ್ನ ಅಲಂಕಾರವನ್ನು ಕೊಡುವ ಸಂಕಲ್ಪ. ಅದೇ ರೀತಿಯಾದಂಥ ಭವ್ಯವಾದಂಥ ನಮ್ಮ ತೊರಟು ಸುವರ್ಣ ಅಲಂಕಾರ ಮೂಲಕವಾದ ದೇವರನ್ನು ಸಂತೃಪ್ತಿಪಡಿಸಾರೆ. ಮೇಲ್ಕಾಲ ಕೂಡ ದೇವರೇ ಸದಾಕಾಲ ಇಂಚನೆ ಹೆಚ್ಚೆಚ್ಚು ರೀತಿಯಾದಂಥ ದೇವರನಿಗಳಿಗೆ ಆಭರಣಾದಿಗಳನ್ನು ನಮ್ಮ ಸುಯೋಗನ ಭಗವಂತ ಅನುಗ್ರಹಿಸಿಕೊಡಲು, ಸರ್ವ ಸಿಬ್ಬಂದಿ ವರ್ಗದಕ್ಕೆ ಯಾವಡು, ಸರ್ವ ಗ್ರಾಹಕ ಬಾಂಧವರಿಗೆ ಅವಳು ಒವೇತದ ಒಂಜಿ ಮನಸ್ಸಿಗೆ ಲೋಪದೋಷ ಬರಂದರಿತರೆ ದೇವರೇ ಇಂಚನೆ ಮಾತೆಲ್ಲ ಕೂಡ ದೇವರು ತೆಲಿತೊಂದು ನಲಿತೊಂದು ಜೀವನ ಶಕ್ತಿ ಈ ಸಂಸ್ಥೆದ ಒಂಜಿ ಉದ್ದೇಶ. ಅಂಚನೆ ನಡಪಾದ ಶಕ್ತಿ ಸದಾಕಾಲ ದೇವರ ಅನುಗ್ರಹಿಸಿಕೊಡಲು, ಮನಸ್ಸಿಗೆ ಏರಗಲು ಕೂಡ ಕುಂದುಕೊರತೆ ಬರಂದರಿತರೆ ಅಂಚದವರ ಜೋಕ್ಲ ವಿದ್ಯಾಕ್ಷೇತ್ರಡು ಉನ್ನತವಾದ ಸ್ಥಾನಮಾನ ಪದವಿ ಕ್ಷೇತ್ರಡಾವಡು ಆ ಸರಸ್ವತಿ ಅಪ್ಪಿನ ಸದಾಕಾಲ ಆಶೀರ್ವಾದ ಸಂಸ್ಥೆಲ್ಲ ದೇವರ ಅನುಗ್ರಹಿಸಿಕೊಡ್ದು, ಆ ಎಣ್ಣನ ಕಾರ್ಯ ಮಾತ ದೇವರ ನಿರ್ವಿಘ್ನ ಪೂರ್ವಕ ನಿರ್ವಹಿಸಿಕೊಡ್ದು ಪ್ರಸನ್ನ ಕಾರಣ ಮಂತ್ರಂತ ಪ್ರಾರ್ಥನೆ ಭಗವಂತನ ಪಾದವು ಅರ್ಪಿತವಾದ ಆ ಪಾದದ ಸ್ಪರ್ಶವಾದ ಪ್ರಸಾದ ಸಮಸ್ತೆಲ್ಲ ದೇವರೇ ಮಡಿದಿಂಜಾದ ಕೊರಡು ಮಣದೇವರ ಪ್ರಾರ್ಥನೆ. ಸ್ವಸ್ತಿ ಭಕ್ತಿ ಶ್ರದ್ಧಾಂ ಮೇಧಾಂ ಶ್ರಿಯಂ ಬಲಂ ಆಯುಷ್ಯಂ ಆರೋಗ್ಯಂ ತೇಜಃ ಹವ್ಯವಾಹನ ಶ್ರೀ ಲಕ್ಷ್ಮೀ ದೇವರ ಪಾದಾರವಿಂದಕ್ಕೆ ಗೋವಿಂದ ಹರಿ ಗೋವಿಂದ ಗೋವಿಂದ. ಯಾನಿ ಕಾನಿ ಚ ಪಾಪಾನಿ ಜನ್ಮಾಂತರ ಕೃತಾನಿ ಚ ತಾನಿ ತಾನಿ ವಿನಶ್ಯಂತೆ ಪ್ರಶ್ನಾಪದೇ ನಮಸ್ಕಾರಂ ಸಮರ್ಪಯಾಮಿ. ಪ್ರಿಯತಾಮುಳ್ಬಳೆ ತಸ್ಸ ಬ್ರಹ್ಮಾರ್ಪಣತು ಹರ ಶಂಕರಾಯ ನಮೋ ನಮಃ. ನಾರಾಯಣ ಸ್ವರೂಪಿಯಾರಂಭ ಜೀವನ ಶಕ್ತಿ ಸದಾಕಾಲ ದೇವರು ವಾಸ್ತು ಬ್ರಹ್ಮ ದೇವರೇ ಕೇವಲ ಕೂಡ ಅಸ್ತು ಅಸ್ತು ಪೆರಿಗೆ ಎಡ್ಡೆ ಅವಳು ಪಡೆದೆ ಅಂಜದವರ ನಿತ್ಯ ನೈಮಿತ್ತಿಕವಾದ ಲೋಪದೋಷ ಬರದಿರುತ್ತದೆ. ಆ ನಿರ್ವಿಘ್ನ ಪೂರ್ವಕವಾದ ನಿರಾತಂಕವಾದ ಆ ಅಪ್ಪೆ ದುರ್ಗಾ ಪರಮೇಶ್ವರಿ ಮಹಾಲಕ್ಷ್ಮಿ ಧನಲಕ್ಷ್ಮಿ ಧಾನ್ಯಲಕ್ಷ್ಮಿ ವರಲಕ್ಷ್ಮಿ ಮಾತ ದೇವರ ಅನುಗ್ರಹ ಪ್ರಸಾದ ಸದಾಕಾಲ ದೇವರೇ ಅನುಗ್ರಹಿಸಿಕೊಳ್ಳುವಂಥ ಪೂರ್ವ 2 ಬೆಂಕಿ 4.